ສະບາຍດີ สวัสดีค่ะ วันนี้นะคะจะมาพูดถึงนะคะเรื่องของการเล่นไพ่ค่ะ แน่นอนว่าหลายๆคนได้ยินคำนี้แล้ว มันอาจจะเป็นคำที่ไม่ดีใช่ไหมคะทุกคน แต่ว่าอยากที่จะมาพูดถึง เพราะว่าเห็นพี่คนไทยบางคนนะคะ สงสัยแล้วก็งงนะคะ แบบทุกคนเวลาที่บางคน คนไทยที่แบบงงก็จะเป็นประมาณว่า ทำไมไปเที่ยวที่ลาวแล้วคนลาวเวลาที่แบบ ເຮືອນຄົນຕາຍ ຫຼືວ່າເຮືອນຄົນເກີດລູກ ເປັນຫຍັງເຂົາເຈົ້າຈຶ່ງຫຼິ້ນໄພ້? ເປັນຄຳຖາມທີ່ ໂອ້ ຕອນນີ້ກຳລັງແບບຫຼາຍຄົນສົງໄສວ່າມັນເປັນຫຍັງຕ້ອງຫຼິ້ນ ຕຳຫຼວດບໍ່ຈັບບໍ ຫຍັງຊີ້ນະ. ຖ້ານ້ອງຕຸກຕາເວົ້າພາສາລາວນີ້ ຫວັງວ່າທຸກຄົນຈະເຂົ້າໃຈ ດຽວນ້ອງຕຸກຕາຊິເວົ້າເປັນພາສາລາວເນາະ. ໂອເຄ ຕອນນີ້ກະຊິມີສຽງລົມແດ່ໜ້ອຍໜຶ່ງເນາະ ດຽວເຮົາຊິມາເຂົ້າເລື່ອງກັນເລີຍວ່າ ເປັນຫຍັງຄົນລາວ ເຮືອນຂອງຄົນທີ່ເຂົາເຈົ້າຕາຍໄປແລ້ວ ຫຼືວ່າເຮືອນຂອງຄົນທີ່ເຂົາເຈົ້າເກີດລູກນາງກຳ ເປັນຫຍັງເຂົາເຈົ້າຕ້ອງຫຼິ້ນໄພ້ເນາະ ຕຳຫຼວດບໍ່ຈັບຫວາ? ຄວາມຈິງແລ້ວມັນເປັນປະເພນີຊື່ໆເດີທຸກຄົນ ເອີ ອາກາດໜາວ. ຄວາມຈິງແລ້ວມັນເປັນປະເພນີທີ່ສືບມາຕັ້ງແຕ່ດົນໆແລ້ວເນາະ ມັນເປັນປະເພນີຖືວ່າດົນແລ້ວທີ່ເຂົາເຈົ້າສືບທອດກັນມາ ຄືຕັ້ງແຕ່ນ້ອງຕຸກຕາເກີດມາ ນ້ອງຕຸກຕາກະເຫັນແລ້ວວ່າເຮືອນຄົນຕາຍນະ ເຂົາເຈົ້າຈະມີການຫຼິ້ນໄພ້ ເປັນການແບບວ່າ ມັນເປັນແບບປະເພນີທີ່ແບບວ່າຄົນເຂົາເຈົ້າແບບໄປນັ່ງຫຼິ້ນໄພ້ ເປັນຄົນເຂົາເຈົ້າແບບໄປຊຸມແຊວກັນໃນງານ ໃນເຮືອນດີເນາະ. ເຮືອນດີນະ ທຸກຄົນເຂົ້າໃຈຄຳວ່າເຮືອນດີບໍ່? ເຮືອນດີໃນພາສາລາວເນາະ ໃນພາສາໄທຊິແປວ່າ ເຮືອນຂອງຄົນທີ່ເຂົາເຈົ້າຕາຍໄປແລ້ວ. ເພາະວ່າຄົນລາວສ່ວນຫຼາຍເຂົາເຈົ້າ ຄົນຕາຍໄປແລ້ວ ເຂົາເຈົ້າຈະບໍ່ເອົາໄປໄວ້ຢູ່ວັດ. ຄົນເຂົາເຈົ້າຕາຍໄປແລ້ວ ເຂົາເຈົ້າຈະບໍ່ເອົາໄປໄວ້ຢູ່ວັດ ເຂົາເຈົ້າຈະເອົາໄປໄວ້ຢູ່ເຮືອນ. ຖ້າຫາກວ່າຕາຍໂຫງ ຕາຍໂຫງ ຄືແບບເປັນຕາຍໂຫງ ຕາຍໂຫງນີ້ນະ ມັນຊິເປັນການຕາຍທີ່ແບບວ່າ ສ່ວນຫຼາຍບາງຄົນເນາະ ບາງແຕ່ລະທີ່ ແຕ່ລະແຂວງ ເຂົາເຈົ້າຈະນັບຖືບໍ່ຄືກັນເນາະ. ບາງທີ່ເຂົາເຈົ້າຈະເອົາໄປວັດເລີຍບໍ່ ແລ້ວກະເອົາໄປເຜົາຢູ່ປ່າຊ້າ ຫຼືວ່າບາງຄົນເຂົາເຈົ້າແບບບໍ່ໄດ້ຖືອີ່ຫຍັງປານນັ້ນ ເຂົາເຈົ້າກະຊິເອົາກັບເມືອເຮືອນໄປເຮັດພິທີຢູ່ເຮືອນຊານເນາະ ເພາະວ່າມັນມີການເຮັດພິທີທີ່ແຕກຕ່າງກັນອອກໄປເນາະ ສຳລັບຄົນທີ່ ເວົ້າງ່າຍໆ ທາງພາກໃຕ້ ພາກກາງ ພາກເໜືອ ຫຼືວ່າຊົນເຜົ່າມົ້ງ ຊົນເຜົ່າກຶມມຸ ແຕ່ລະຊົນເຜົ່າ ວິທີຂອງການເຜົາຄົນຕາຍບໍ່ ຫຍັງຕ່າງໆ ພິທີກຳຕ່າງໆນະ ຈະບໍ່ຄືກັນເດີ. ອັນນີ້ຕ້ອງບອກກ່ອນວ່າແຕ່ລະທີ່ມັນຈະບໍ່ຄືກັນ. ແຕ່ວ່າມື້ນີ້ນ້ອງຕຸກຕາຊິມາເວົ້າແຄ່ສະເພາະບ້ານນ້ອງຕຸກຕາຊື່ໆ. ໃຜທີ່ຢາກຮູ້ວ່າແຂວງອື່ນເປັນຈັ່ງໃດ ຫຼືວ່າແຕກຕ່າງນີ້ນະ ອາດຈະແຕກຕ່າງທີ່ແບບວ່າບໍ່ຄືກັນເນາະ. ໄທກັບລາວສາສະໜາພຸດຄືກັນ ແຕ່ວ່າພິທີກຳໃນການເຮັດນະ ມັນຈະແຕກຕ່າງກັນອອກໄປ. ມັນແລ້ວກັບວ່າຄວາມເຊື່ອຂອງເຮົາຫຼາຍກ່ອນ ມັນຂຶ້ນຢູ່ກັບຄວາມເຊື່ອຂອງເຮົາຫຼາຍກ່ອນນະທຸກຄົນ. ແລ້ວກະສ່ວນກະຄື ອີກສ່ວນໜຶ່ງກະຄືແບບ ຖ້າເອົາມາງານມາເຮັດຢູ່ເຮືອນ ແບບວ່າເອົາຄົນຕາຍມາເຮືອນບໍ່ຫຍັງຊີ້ນະ ເພິ່ນກະຊິເອີ້ນແບບດວງວິນຍານອີ່ຫຍັງມາເຮັດພິທີກຳອີ່ຫຍັງຕ່າງໆເນາະ. ຖ້າຫາກວ່າຕາຍແບບລົດລົ້ມບໍ່ ຈົມນ້ຳບໍ່ ເພິ່ນກະອາດຊິແບບເອົາໄວ້ໄດ້ແບບບໍ່ດົນຢູ່ເຮືອນເນາະ. ເພິ່ນອາດຈະເອົາໄວ້ເຮືອນປະມານມື້ສອງມື້ ມື້ທີສາມກະເຜົາຊີ້ນະ. ເພິ່ນກະຊິເລືອກວ່າ ໂອ້ ມື້ໃດ ມື້ທີ່ແບບຄວນທີ່ຈະເຜົາສົບ ມັນກະມີຄືກັນທຸກຄົນເນາະ. ມື້ໃດຄວນທີ່ຈະແບບເຜົາສົບນັ້ນນູ້ນນີ້ຕ່າງໆ. ແລ້ວອີກຢ່າງຄືເວລາທີ່ເຮົາໄປເຮືອນຄົນຕາຍທາງບ້ານນ້ອງຕຸກຕາ ເພິ່ນບໍ່ໄດ້ຈຳກັດວ່າຕ້ອງໃສ່ສີດຳ ຫຼືວ່າໃສ່ສີຂາວເທົ່ານັ້ນເດ້. ຢາກໃສ່ສີຫຍັງກະໄດ້ ແຕ່ວ່າຄວາມເປັນຈິງແລ້ວຫັ້ນນະ ການທີ່ເຮົາໃສ່ສີດຳ ຫຼືໃສ່ສີຂາວໄປເຮືອນສົບຄົນຕາຍ ມັນກະຖືວ່າເປັນການທີ່ເຮົາໃຫ້ກຽດທີ່ແບບຜູ້ທີ່ເຂົາເຈົ້າລ່ວງລັບໄປແລ້ວ. ແຕ່ວ່າບ້ານນ້ອງຕຸກຕານີ້ ໂອ້ ສະໄໝກ່ອນເນາະ ແບບຈົນເຖິງສະໄໝນີ້ ບາງຄົນເຂົາເຈົ້າແບບບໍ່ໄດ້ຖືເລື່ອງນັ້ນຫັ້ນນະທຸກຄົນເນາະ. ອັນນີ້ກະຕ້ອງເຂົ້າໃຈກັນແດ່. ບາງຄົນກະງົງວ່າ ອ້າວ ນ້ອງຕຸກຕາຄັບ ເປັນຫຍັງເຮືອນຄົນຕາຍ ເປັນຫຍັງແບບຄົນເຂົາເຈົ້າຄືແບບໃສ່ເສື້ອສີຊົມພູເບາະ ສີຂຽວເບາະ ສີເຫຼືອງເບາະ ເປັນຫຍັງເຂົາເຈົ້າຄືໃສ່ໄປ ເປັນຫຍັງເຂົາເຈົ້າຄືບໍ່ໃສ່ສີດຳ ເປັນຫຍັງເຂົາເຈົ້າຄືບໍ່ໃສ່ສີຂາວ. ອັນນີ້ແລ້ວແຕ່ຕາມຄວາມເຊື່ອຄືກັນ ແລ້ວແຕ່ແບບບາງຄົນເຂົາເຈົ້າບໍ່ຖື ອັນນີ້ກະແລ້ວແຕ່ເນາະທຸກຄົນເນາະ. ແຕ່ວ່ານ້ອງຕຸກຕານີ້ ແມ່ບໍ່ຄ່ອຍຢາກໃຫ້ໄປເຮືອນຄົນຕາຍເທົ່າໃດ ເພາະວ່ານ້ອງຕຸກຕາເປັນຄົນທີ່ເຊັນຊິທີບ ແລ້ວກະແບບເປັນຄົນທີ່ແບບ ເປັນຄົນທີ່ຂວັນອ່ອນແດ່ນະທຸກຄົນ ກະເລີຍແບບບໍ່ກ້າໄປນະທຸກຄົນ. ແມ່ຈະບໍ່ຄ່ອຍໃຫ້ໄປ ເພາະວ່າເປັນຄົນທີ່ແບບຂວັນອ່ອນນະ ເປັນຄົນທີ່ຂວັນອ່ອນ ແມ່ກະເລີຍແບບບໍ່ຢາກໃຫ້ໄປ ເພາະວ່ານ້ອງຕຸກຕາມັກຊິເຫັນອີ່ຫຍັງແປກໆ ມັນກະເລີຍແບບ ເພິ່ນກະເລີຍບໍ່ຢາກໃຫ້ໄປ. ແລ້ວກະການຫຼິ້ນໄພ້ເນາະ ການຫຼິ້ນໄພ້ ນ້ອງຕຸກຕາຊິເວົ້າເຖິງເລື່ອງເຮືອນດີເນາະ ເຮືອນດີ ຄົນລາວເອີ້ນເຮືອນດີ ເຮືອນດີຄືເຮືອນຄົນຕາຍ. ເພິ່ນຈະມີການລ້ຽງເຂົ້າ ຄືມີຕຳບັກຫຸ່ງບໍ່ ມີເຂົ້າປຸ້ນບໍ່ ມີທອດປາບໍ່ ຈະເປັນການຕ້ອນຮັບແຂກທີ່ເຂົ້າມາຮ່ວມງານ. ແລ້ວກະສຳລັບທີ່ມື້ແບບວ່າເຜົາສົບເນາະ ມື້ຖັດມາເຮົາກໍຕ້ອງແບບໄດ້ມີການເຜົາສົບ ນີ້ຄືໄປເຜົາຢູ່ປ່າຊ້າ. ຄົນກໍຈະບວດຊີບວດພະ ຍາດຕິພີ່ນ້ອງຫັ້ນນະ ໃຜຊິບວດກໍບວດຫັ້ນນະ ແລ້ວກໍແບບເປັນສາຍສະພານບຸນໄປເຜົາຢູ່ປ່າຊ້າເນາະ ຢູ່ທ້າຍບ້ານນ້ອງຕຸກຕານີ້ແຫຼະເນາະ ປ່າຊ້າກໍໄດ້ເນາະ. ໄປເຜົາຢູ່ປ່າຊ້າແລ້ວ ແລ້ວພໍຮອດຜູ້ທີ່ຈະໄປເຜົາຫັ້ນນະ ຄືຈະມີແຕ່ພວກຜູ້ຊາຍຫັ້ນນະທຸກຄົນ ເຂົາເຈົ້າກໍໄປຊ່ວຍກັນເຜົາ ໄປເຄຍສົບອີ່ຫຍັງຫັ້ນນະທຸກຄົນເນາະ. ກະຄົນທີ່ເຜົານີ້ກໍຈະເຫັນຫຼາຍໆຢ່າງ ຄືແບບສົບກະໂດກະເດຂຶ້ນມານີ້ມີເບິດເລີຍ ແບບອີ່ຫຍັງຊີ້ນະ ແບບບາງເທື່ອກໍແຂນກະໂດຂຶ້ນມາ ເພາະວ່າເວລາທີ່ແບບວ່າເຮົາໄປເຜົາສົບເນາະ ແບບເສັ້ນເອັນຮ່າງກາຍເຮົາມັນຖືກກັບໄຟ ແບບບາງເທື່ອກະໂຕຂຶ້ນມາ ແບບແຂນຂຶ້ນມາ ຂາຂຶ້ນມາຊີ້ນະ ມັນກະເປັນ ມັນກະເຫັນໃນຫຼາຍໆຢ່າງ ມັນກະເຫັນໃນຫຼາຍໆດ້ານນະທຸກຄົນ. ແລ້ວກະສ່ວນອີກເລື່ອງຫັ້ນນະທຸກຄົນ ກະຄືເຜົາສົບອີ່ຫຍັງແລ້ວເນາະ ສ່ວນຫຼາຍພວກຜູ້ຍິງອີ່ຫຍັງ ເຂົາເຈົ້າຈະກັບມາເຮືອນ ເຂົາເຈົ້າຈະບໍ່ຢືນເບິ່ງເຜົາສົບໃດເນາະ ແລ້ວເຂົາເຈົ້າຈະໃຫ້ພວກຜູ້ຊາຍເຂົາເຈົ້າແບບເຮັດກອງຟານໄມ້ໃຫຍ່ໆ ແລ້ວກະເອົາສົບໄປ ເອົາໂຮງສົບຫັ້ນໄປວາງໃສ່ ແລ້ວກະເຜົາຊີ້ນະ. ຖ້າມື້ໃດຝົນຕົກແນ່ແລ້ວ ສົບບາງເທື່ອກະກິ້ງອອມລ້ອມໄປຢູ່ກໍໄມ້ເບາະ ແນວນັ້ນກໍມີເນາະ. ບາງເທື່ອແບບສົບກິ້ງ ສົບເຜົາບໍ່ໄໝ້ກໍຕ້ອງມາເຜົາຊ້ຳໆ ອີ່ຫຍັງຊີ້ນະ. ກໍຊິມີພວກຜູ້ຊາຍເຂົາເຈົ້າຄອຍເບິ່ງເນາະ. ພວກຜູ້ຊາຍນີ້ໜ້າຈະເຫັນແບບຊິນແລ້ວ ກັບການທີ່ຈະໄດ້ເຫັນແບບພວກສົບເຂົາເຈົ້າເຜົາຫັ້ນນະ. ຖາມວ່າຕາເຄີຍເຫັນບໍ່? ກະເຄີຍເຫັນຢູ່ ອັນນັ້ນກະເຄີຍເຫັນຢູ່ໃນການເຜົາສົບເນາະ. ມັນກະຊິແບບຕອນແລກກະຢ້ານແຫຼະ ແຕ່ວ່າມັນເຫັນແບບ ມັນກະຄົນຕາຍເນາະ ແບບເຜົາຄົນນະຊີ້ນະ ມັນກະແບບ ມັນກະຄືຊິນແລ້ວ. ແລ້ວອີກຢ່າງກະຄືນະທຸກຄົນ ພໍເຜົາສົບແລ້ວ ມື້ຖັດມາເນາະ ເຂົາເຈົ້າຈະໄປເກັບກະດູກເນາະ. ເຂົາເຈົ້າຊິເອົາກ່ອງອີ່ຫຍັງ ເປັນກ່ອງເປັນທາດອີ່ຫຍັງນ້ອຍໆນະ ໄປເກັບກະດູກເນາະ ແລ້ວກະເອົາມາເຂົ້າວັດເຂົ້າວາ ເຮັດຕາມພິທີເນາະ ເຮັດຕາມພິທີກຳເບາະ. ບາງຄົນກໍຊິສ້າງທາດໃຫ້ ເອົາໄວ້ກະດູກອີ່ຫຍັງ ທາດໄວ້ກະດູກອີ່ຫຍັງທຸກຄົນ. ອັນນີ້ເປັນປະເພນີບ້ານນ້ອງຕຸກຕາເອງແຫຼະ. ແລ້ວກະມື້ຖັດມາ ແລ້ວເພິ່ນກະຊິແບບຕັກບາດເນາະ ຫໍ່ເຂົ້າຕົ້ມ ຕັກບາດໃຫ້ເຮືອນຄົນຕາຍ ໃຫ້ກັບຄົນທີ່ເຂົາເຈົ້າຕາຍໄປແລ້ວນະ ຕັກບາດອີ່ຫຍັງຕ່າງໆ. ຈາກນັ້ນກະຈົບພິທີເນາະ ແຄ່ນີ້ແຫຼະທຸກຄົນ. ແລ້ວກະສ່ວນເລື່ອງຂອງການຫຼິ້ນໄພ້ນີ້ ເຂົາເຈົ້າຈະເລີ່ມຫຼິ້ນມື້ແລກທີ່ແບບເອົາຄົນຕາຍມາເຮືອນເລີຍເດ້. ເຂົາເຈົ້າຈະເລີ່ມຫຼິ້ນເອົາຄົນຕາຍມາເຮືອນຈົນຮອດເອົາຄົນຕາຍໄປເຜົາເລີຍ ເຂົາເຈົ້າຈຶ່ງຊິເລີກ. ຊຶ່ງເພິ່ນ ຕຳຫຼວດອີ່ຫຍັງນີ້ຄືເພິ່ນບໍ່ໄດ້ຈັບ ເພາະວ່າມັນເປັນປະເພນີບ້ານເຮົາຫັ້ນນະທຸກຄົນ. ມັນເປັນປະເພນີບ້ານເຮົາເມືອງເຮົາຫັ້ນນະ ມັນກໍເລີຍແບບ ເພິ່ນກໍເລີຍບໍ່ໄດ້ຈັບອີ່ຫຍັງ. ຄືຖ້າແບບ ໂອ້ ໄປຕັ້ງວົງກັນ ຕັ້ງວົງຫຼິ້ນໄພ້ແບບໂດຍທີ່ແບບວ່າບໍ່ໄດ້ແບບມີງານອີ່ຫຍັງນີ້ ໂອເຄ ອັນນັ້ນຜິດແນ່ນອນ ອັນນັ້ນຖືກຈັບແນ່ນອນ. ແຕ່ວ່າອັນນີ້ມັນເປັນແບບປະເພນີທີ່ແບບສືບຕໍ່ກັນມານະ. ແລ້ວກະອີກເລື່ອງໜຶ່ງກໍຄືເລື່ອງຂອງເຮືອນກຳເນາະ. ເຮືອນດີນີ້ເຮືອນຄົນຕາຍ ທຸກຄົນຕ້ອງແຍກໃຫ້ອອກ ບາງຄົນຊິເໝົາລວມບໍ່ໄດ້ເດ້ເນາະ. ເຮືອນດີເປັນເຮືອນຂອງຄົນຕາຍ ສ່ວນເຮືອນກຳເປັນເຮືອນຂອງຄົນທີ່ເຂົາເຈົ້າເກີດລູກເນາະ. ເຮືອນຂອງຄົນທີ່ເຂົາເຈົ້າເກີດລູກປຸບ ເຂົາເຈົ້າໄປເກີດຢູ່ໂຮງໝໍບໍ ບາງຄົນເກີດເອງກໍມີເນາະ. ເຂົາເຈົ້າເອົາລູກມາເຮືອນແລ້ວ ແລ້ວກະຜູ້ຍິງສ່ວນຫຼາຍຖ້າແບບບໍ່ໄດ້ຜ່າຄອດຫັ້ນນະ ບາງຄົນຜ່າຄອດເນາະ ກະຊິແບບບໍ່ໄດ້ນັ່ງກຳ. ແຕ່ຄົນທີ່ເກີດທຳມະຊາດນີ້ຕ້ອງໄດ້ນັ່ງກຳເດ້ທຸກຄົນເນາະ ນັ່ງກຳ ນັ່ງແບບໄມ້ ແບບມັນເປັນໄມ້ຢູ່ເທິງ ແລ້ວກະແບບມີອັນເກາະມະ ຖ່ານອີ່ຫຍັງ ແບບຄືຍ່າງຫັ້ນນະ ເວົ້າງ່າຍໆ ຄືແບບນັ່ງຍ່າງຫັ້ນແຫຼະ ເວົ້າພາສາໄທບ້ານເຮົາກໍແບບຍ່າງຄົນ ອັນນັ້ນແຫຼະທຸກຄົນເນາະ. ກະເປັນບ້ານນ້ອງຕຸກຕານີ້ນະ ແມ່ເພິ່ນກໍແບບເກີດນ້ອງໄທເກີເນາະ ເປັນເທື່ອແລກເລີຍທີ່ນ້ອງຕຸກຕາແບບເຫັນແມ່ແບບ ນ້ອງຕຸກຕາເປັນຄົນທີ່ແບບເອົາແຫແບບນ້ອງໄປຝັງເອງຫັ້ນນະທຸກຄົນ. ແລ້ວນ້ອງຕຸກຕາກໍແບບເອົາ ເວົ້າງ່າຍໆ ຄືແບບຍ່າງເນາະ ຍ່າງວ່າຊັ້ນ ນັ່ງກຳ ບ້ານນ້ອງຕຸກຕາຊິເອີ້ນວ່ານັ່ງກຳຫັ້ນນະທຸກຄົນ ແບບໃຫ້ແບບຮ່າງກາຍເຮົາສົມດຸນ ໃຫ້ມົດລູກເຮົາແຫ້ງໄວຫຍັງຊີ້ນະ ທຸກຄົນເຂົ້າໃຈຢູ່ບໍ່? ຕຸກຕາກໍຊິຈັກຊິອະທິບາຍເລິກເຊິ່ງຈັ່ງໃດເນາະ ໃຜທີ່ເຂົາເຈົ້າມີເມຍຢູ່ແລ້ວກໍໜ້າຊິຮູ້ຢູ່ເນາະເລື່ອງນີ້ເນາະ. ຖ້າເປັນອີສານກໍໜ້າຊິຮູ້ ຖ້າແບບເປັນທາງອື່ນກໍອາດຈະແບບຍັງບໍ່ຄ່ອຍຮູ້ບໍ່ຈັກ ອັນນີ້ບໍ່ແນ່ໃຈຄືກັນ. ແລ້ວກໍສ່ວນອີກເລື່ອງຕໍ່ມາກໍຄືເປັນເລື່ອງຂອງທີ່ວ່າຫຼິ້ນໄພ້. ຫຼິ້ນໄພ້ນີ້ເຂົາເຈົ້າກໍຫຼິ້ນປົກກະຕິເລີຍ ຄືເຮືອນດີເລີຍ ແບບນັບຕັ້ງແຕ່ເດັກນ້ອຍມາເຮືອນເບາະ ແບບເດັກນ້ອຍເກີດລູກຫັ້ນນະ ເກີດໃໝ່ ແມ່ເກີດໃໝ່ຫັ້ນນະ ເອົາເດັກນ້ອຍມາເຮືອນຊີ້ນະ ເຂົາເຈົ້າກໍຊິແບບເອົາມາ ອັນ ຜູ້ເຂົາເຈົ້າທີ່ແບບວ່າມາຢ້ຽມຢາມເບິ່ງລູກ ຫຼືບາງຄົນກະມາຫຼິ້ນໄພ້ ອັນນີ້ກະບໍ່ຜິດກົດໝາຍຄືກັນ. ອັນນີ້ມັນກະເປັນປະເພນີຄືກັນທຸກຄົນ ເພາະວ່າອັນນີ້ເປັນປະເພນີທີ່ແບບວ່າສືບຕໍ່ກັນມາແບບດົນແຮງແລ້ວ ທີ່ແບບວ່າມີການຫຼິ້ນໄພ້ໃນເຮືອນດີເຮືອນກຳເນາະ. ເພ ພາະວ່າຄົນໄທບາງຄົນສົງໄສ ເພາະວ່າອາດຈະເປັນ ຖ້າບໍ່ຮູ້ວ່າທາງບ້ານ ທາງອີສານນະຄືກັນບໍ່ ອີ່ແຫຼະ ນ້ອງຕຸກຕາກໍບໍ່ຮູ້ວ່າທາງແບບອີສານ ຫຼືວ່າແບບອັນນັ້ນນະ ແບບປະເພນີແບບນີ້ຄ້າຍໆກັນບໍ່ ແຕ່ວ່າທາງບ້ານນ້ອງຕຸກຕານີ້ກໍຊິເປັນປະມານນີ້ເນາະ. ສຳລັບໃຜທີ່ແບບສົງໄສອີ່ຫຍັງກໍຖາມມາໄດ້ທຸກຄົນເນາະ ຖາມມາໄດ້ ເພາະວ່າໃຜທີ່ສົງໄສກັບວັດທະນະທຳທີ່ແບບບໍ່ຄືກັນກັບໄທບໍ ຫຼືວ່າແຕກຕ່າງເນາະ ທີ່ແທ້ຈິງແລ້ວລາວກັບໄທກໍນັບຖືແບບຄ້າຍໆກັນຢູ່ ແຕ່ວ່າລາວນີ້ມັນຈະມີຫຼາຍຊົນເຜົ່າ ແລ້ວກະມີຫຼາຍຄົນທີ່ເຂົາເຈົ້ານັບຖືຜີບໍ ຄຣິດບໍ ພຸດບໍ ກໍຈະແບບແຕກຕ່າງກັນອອກໄປ ກໍເລີຍຢາກຊິບອກວ່າປະເພນີແຕ່ລະຖິ່ນແຕ່ລະທ້ອງຖິ່ນມັນກໍຈະບໍ່ຄືກັນ ມັນກໍຈະບໍ່ຄືກັນ. ແລ້ວກະສຳລັບໃຜທີ່ຄິດວ່າທາງອີສານມີ ຫຼືວ່າທາງໃດມີ ກໍຢ່າລືມເມັ້ນບອກກັນແດ່ເດີທຸກຄົນເດີ ຄອມເມັ້ນບອກນ້ອງຕຸກຕາແດ່ ເພາະນ້ອງຕຸກຕາເອງກໍບໍ່ຮູ້ວ່າທາງໄທມີແບບນີ້ບໍ່. ສ່ວນທີ່ວ່າບ້ານນ້ອງຕຸກຕາແບບມີຜີມີຫຍັງບໍ່ ບາງຄົນຖາມວ່າບ້ານນ້ອງຕຸກຕາມີຜີບໍ່ ຫຍັງຊີ້ນະ ມັນກໍມີພວກທີ່ເຂົາເຈົ້າຫຼິ້ນຂອງ ມັນກໍມີຢູ່ທຸກຄົນ ແບບມີພວກທີ່ເຂົາເຈົ້າຫຼິ້ນຂອງບໍ່ ຫຍັງຊີ້ນະທຸກຄົນ ມັນກໍເຈີຫຼາຍຮູບແບບ ແບບພວກທີ່ເຂົາເຈົ້າຫຼິ້ນຂອງ ພວກທີ່ເຂົາເຈົ້າແບບເຮົາເຫັນແສງໄຟອີ່ຫຍັງ ແບບພວກທີ່ເຂົາເຈົ້າຫຼິ້ນຂອງ ແບບພວກຜີຫຍັງທີ່ອອກແບບມາຫາຢູ່ແນວກິນຫັ້ນນະ ອັນນີ້ກໍມີຄືກັນ. ອັນນີ້ເຮົາບໍ່ເຊື່ອ ໃຜທີ່ບໍ່ເຄີຍເຫັນກໍບໍ່ລົບຫຼູ່ເນາະ ເພາະວ່າເຮົາຫັ້ນຢູ່ບ້ານນອກ ມັນກໍຊິແບບມີຢູ່ແລ້ວປະມານ ມັນມີຢູ່ແລ້ວເລື່ອງແບບນີ້ນະ ເພາະວ່າເຮົາຢູ່ບ້ານນອກບ້ານນານະທຸກຄົນ. ແບບບາງຄົນເຂົາເຈົ້າຫຼິ້ນຂອງແລ້ວແບບ ເວົ້າງ່າຍໆ ຄືແບບເຮົາຢູ່ຕົວເມືອງແລ້ວແບບຄົນມັນຫຼາຍຫັ້ນນະ ແບບ ເອີຍ ຄົນເປັນຜີ ຫຼືແບບເປັນຄົນທີ່ແບບວ່າເປັນຜີສາງນາງໄມ້ ແບບອີ່ຫຍັງຊີ້ນະ ເຂົາເຈົ້າກໍຊິບໍ່ກ້າອອກມາດອກ ອີ່ຫຍັງຊີ້ນະ. ແຕ່ວ່າເຮົາຢູ່ຊົນນະບົດນີ້ມັນແບບມີແຕ່ພູເຂົາອະທຸກຄົນ ເຈົ້າປ່າເຈົ້າເຂົາບໍ ອີ່ຫຍັງ ຫຼືວ່າແບບພວກທີ່ເຂົາເຈົ້າຫຼິ້ນຂອງ ແລ້ວແບບວ່າຂອງເຂົ້າໂຕເອງບໍ ຫຼືວ່າຄຸມຮັກສາຂອງບໍ່ໄດ້ຊີ້ນະ ມັນກໍມີຄືກັນ. ທາງບ້ານນ້ອງຕານີ້ບອກເລີຍວ່າ ກໍຍັງມີຄົນທີ່ເຂົາເຈົ້າຫຼິ້ນຂອງ ແລ້ວກໍແບບຍັງມີພວກທີ່ແບບວ່າ ບາງທີອາດຈະເປັນພວກຫຼິ້ນຂອງຈາກບ້ານອື່ນ ແລ້ວແບບວ່າບ້ານນ້ອງຕຸກຕາຢູ່ຊົນນະບົດແມ່ນບໍ່ເນາະ ກໍຊິແບບຄົນທີ່ໄປຫາຢູ່ຫາກິນຫາປາຕອນກາງຄືນຊີ້ນະ ເຂົາເຈົ້າແບບໄປຍາມມອງຫາປາຊີ້ນະ ຫຼືວ່າແບບໄປນອນເຝົ້າ ບາງຄົນນອນເຝົ້າໄຮ່ເຝົ້ານາຊີ້ນະ ກໍຊິເຈີຫຼາຍໆຮູບແບບຊີ້ນະທຸກຄົນ ກໍເຈີແບບຂຽດບໍ່ມີໄສ້ແດ່ບໍ ປາບໍ່ມີໄສ້ແດ່ບໍ ອີ່ຫຍັງຊີ້ນະທຸກຄົນ ມັນມີເບິດເລີຍ ແບບນີ້ກໍມີຄືກັນທຸກຄົນເນາະ ບໍ່ແມ່ນມີແຕ່ໃນສະເພາະນິທານໃດ ແບບໃນຊີວິດຈິງນີ້ກໍມີຄືກັນ. ໂອເຄທຸກຄົນ ຄລິບນີ້ກໍຫວັງວ່າຈະເປັນຄຳຕອບໃຫ້ກັບຫຼາຍໆຄົນ ແຕ່ວ່າຂໍອະນຸຍາດກັບສຽງລົບກວນ ເພາະວ່າໃຊ້ໂທລະສັບຖ່າຍ ແລ້ວກ້ອງມັນສົດແຮງ ແລ້ວກະບໍ່ໄດ້ໃສ່ໄມແດ່ ແລ້ວແບບລົມມັນພັດວອຍໆຕະຫຼອດຫັ້ນນະ. ເປັນຈັ່ງໃດກະທຸກຄົນ ຫວັງວ່າຈະເປັນຄຳຕອບໃຫ້ກັບຫຼາຍໆຄົນທີ່ເຂົ້າມາເບິ່ງຄລິບນີ້ເດີ. ດຽວນ້ອງຕຸກຕາຂໍຕົວລາໄປກ່ອນ. ສະບາຍດີ ບາຍບາຍ.